ܚܙܝܢ̈ܢ ܡܝܩܪ̈ܐ، ܫܠܡܐ ܥܡܘܟܘܢ ܟܠ ܕܘܟܐ ܕܝܬܘܢ ܘܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܐܪܚܐ ܕܚܠܩܬܐ ܕܐܕܝܘܡ ܝܠܗ ܚܕ ܦܪܨܘܦܐ ܪܒܐ ܦܪܝܫܐ. ܡܘܥܒܪܗ ܚܕ ܣܗܡܐ ܓܘܪܐ ܡܢ ܥܠܝܡܘܬܗ ܓܘ ܒܝܬ ܚܒܘܫܝܐ، سجون، ܝܢ ܝܗܘܐ ملاحق ܡܢ ܛܟܣ̈ܐ ܕܚܘܟܡܐ ܕܕܥܒܪ ܒܥܝܪܩ، ܐܫܬܝ̈ܐ، ܫܒܥܝ̈ܐ، ܬܡܢܝ̈ܐ، ܝܢ ܡܛܫܐ ܗܘܐ ܓܢܗ ܡܢ ܕܐܢܝ ܛܟܣ̈ܐ، ܘܓܘ ܚܕ ܡܫܩܠܐ، ܓܘ ܚܕ مرحلة ܡܢ ܕܐܢܝ ܡܫܩܠ̈ܐ ܕܡܛܫܝܬܐ ܕܓܢܗ، ܡܘܒܝܢܐ ܡܘܗܒܬܐ ܕܝܗ، ܡܘܒܝܢܐ ܒܪܘܝܘܬܐ، إبداع، ܡܫܘܪܐ ܠܗ ܟܬܒܐ ܒܚܕܟܡܐ ܓܓܠ̈ܐ ܦܪ̈ܝܫܐ، ܐܢ ܒܝܡܐ، مسرح، ܐܘ ܬܘܢܝܬܐ ܘܡܬܠܬܐ، قصة ورواية، ܐܘ ܡܚܪܐ. ܐܪܚܢ ܕܐܕܝܘܡ ܝܠܗ ܚܕ ܣܦܪܐ ܝܕܝܥܐ ܥܠ ܫܘܝܐ ܕܐܬܪܐ ܟܠܗ ܕܥܝܪܩ ܘܐܦ ܥܠ ܫܘܝܐ ܕܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܥܡܢ ܝܠܗ ܣܦܪܐ ܒܝܡܝܐ ܘܡܬܢܝܢܐ ܘܡܚܘܪܐ ܡܫܡܗܐ ܣܥܝܕ ܫܡܝܐ. ܗܘ ܕܗܠ ܐܕܝܘܡ ܝܘܡܐ ܝܠܗ ܐܡܝܢܐ ܒܗܕܪܬܐ، متواصل في الحضور، ܓܘ ܦܘܪ̈ܣܐ ܣܦܪ̈ܝܐ ܘܡܪܕܘܬܢܝ̈ܐ، ܟܕ ܝܠܗ ܓܘ 94 ܐܘ 94، في 94 من العمر. ܐܝܟ ܐܝܩܪܐ ܩܐ ܕܐܗܐ ܡܙܠܬܐ ܝܪܝܟܬܐ ܘܩܐ ܕܐܗܐ ܥܘܡܪܐ ܒܪܝܟܐ، ܚܫܚܬܐ ܝܠܗ ܩܐ ܡܩܒܠܬܐ ܒܫܝܢܐ ܩܐ ܗܕܟܐ ܐܪܚܐ ܡܝܩܪܐ، ܒܟܠܢ ܥܠ ܐܩܠܝ ܘܐܡܪܢ ܠܗ ܪܒܐ ܒܫܝܢܐ ܪܒܝ ܣܥܝܕ، ܬܢ ܐܝܩܪܐ ܒܓܘܘܟ ܓܘ ܕܐܗܐ ܚܘܪܙܐ ܕܣܘܘܕܐ ܕܝܠܢܝܐ. ܟܒܝܪܐ ܟܫܟܪܢܘܟ، ܒܣܡܐ ܓܢܘܟ ܘܬܘܕܝ ܛܠܘܟ ܘܕܘܠܒܘܟ ܘܕܘܕܘܬܘ ܐܬ ܐܝܬܘܬܐ. ܐܢܐ ܒܐܬ ܥܘܡܪܐ ܦܝܫܠܝ ܒܝܬܐ، ܝܥܢܝ ܠܐ ܝܘܢ ܒܢܦܩܐ ܘܠܐ ܝܘܢ ܒܚܙܝܐ ܕܘܟܢ̈ܐ ومناسبات، ܝܥܢܝ ܐܠܐ ܠܚܘܕܝ ܒܓܘ ܒܝܬܐ، لأن ܥܝܢܝ ܘܢܬܝܬܝ ܟܡܢܥܝ ܠܝ. ܐܡ ܕܐܝ ܐܢܐ ܟܫܟܪܢܘܟ ܘܒܕܐܡܪܢܘܟ ܐܢܐ ܒܐܠܩܘܫ ܝܘܢ ܗܘܐ ܡܩܕܡ ܕܐܬܢ ܠܒܓܕܕ. ܐܝܐ ܫܘܪܝܐ ܪܒܝ، ܡܫܘܪܐ ܠܘܟ ܚܟܝܬ ܫܘܪܝܐ ܕܝܘܟ. بدايات ܕܝܘܟ ܪܒܝ. بداية ܕܝܝ ܐܢܐ ܡܢ ܙܥܘܪܘܬܝ ܟܒܢ ܩܪܝܐ ܟܬܒܐ. ܒܒܝ ܩܪܝܐ ܗܘܐ، ܐܝܬ ܗܘܐ ܠܗ مكتبة ܙܥܘܪܬܐ. ܐܢܐ ܓܢܒܢ ܗܘܐ كتب، ܙܘܠܐ ܝܣܩܢ ܗܘܐ ܠܛܘܪܐ ܩܪܢ ܗܘܐ. ܟܕ ܢܩܠ ܠܝ ܠܒܓܕܕ، طبعا ܐܢܐ ܢܩܠ ܠܝ ܠܒܓܕܕ، ܐܝܬ ܗܘܐ ܠܝ ܚܕܐ صفة يسارية، ܝܥܢܝ ܟܦܝܬܐ، ܕܝܘܢ ܗܘܐ كسياسي، ܘܝܕܝܥܐ ܝܘܢ ܗܘܐ ܒܓܘ ܐܠܩܘܫ. فܥܪܩ ܠܝ ܡܢ ܐܠܩܘܫ ܕܠܐ ܡܢ، طبعا ܡܢ الجهات ܕحكومة، ܡܢ حكومة ܥܪܩ ܠܝ ܡܢ ܐܠܩܘܫ. ܒܓܘ ܒܓܕܕ ܚܙܐ ܠܝ أنه ܚܕ وضع ܠܐ ܛܒܐ ܕܝܠ̈ܐ ܕܝܢ. ܒܫܢܬܐ ܕ60، مصطفى البارزاني ܥܒܕ ܗܘܐ ܠܗ ܚܕ انتفاضة ܒكردستان. فܐܬ انتفاضة ܡܬܘ̈ܬܢ ܟܠܗ ܦܝܫܠܗ ܚܕ ܕܒܚܐ ܬܐ قتالات ܕܒܪܐ، ܫܪܐ ܕܒܪܐ ܠܗ بين الجيش العراقي وبين ثوار كردستان. فܚܕ ܐܚܘܢܐ ܪܒܐ ܒܥܘܡܪܐ ܫܩܠ ܗܘܐ ܠܝ ܡܚܙܐ ܗܘܐ ܠܝ ܐܠ كبير عوائل ܐܬܝ مهجرة ܡܢ ܐܢܝ ܡܬܘ̈ܬܐ ܕܛܘܪܐ، ܘܚܙܢ ܗܘܐ ܬܥܣܝܬܐ، ܕܚܙܢ ܗܘܐ ܟܗܘܐ ܕܝܗܝ، ܚܫܐ ܕܝܗܝ. ܐܚܢܝ ܡܗܝܪܚ ܗܘܐ ܠܗ ܗܘ ܡܢܕܝ ܒܐܢܝ إمكانيات ܕܝܢ. ܘܒܐܢܝ ܝܘܡܬ̈ܐ ܘܠܝ ܒܬ ܟܬܒܢ ܐܢܝ قصص قصيرة، أول قصص قصيرة ܫܡܝܗܝ الطفل ذو الصندوق الخشبي. طفل ܙܥܘܪܐ ܟܣܒܐ، أقلاط، ܟܨܒܐ أحذية. ܘܗܘ ܟܡܥܫ ܒܒܗ، لأن ܒܒܗ ܗܘܐ ܠܗ ܒܛܘܪܐ، ܟܡܥܫ ܝܡܗ ܘܚܬܘܬܗ. ܗܕܝ مجموعة من القصص. ܒܗܘ ܙܒܢܐ ܓܒܐ ܕܝܢ ܟܡ ܡܦܠܚ ܠܢ ܬܕ ܡܘܙܥܚ نداء السلم في كردستان. ܘܐܢܐ ܡܢ ܕܐܢܝ 1000 شخص، 1000 ܐܢܫܐ، ܦܪܨܘܦܐ، ܡܗܝܪܐ ܝܘܚ ܗܘܐ، موقع ܝܘܚ ܗܘܐ ܒܐܬ نداء، أنه ܟܒܥܚ ܫܠܡܐ ܓܘ ܟܘܪܕܣܬܢ. ܪܒܐ ܨܦܝܝ. ܦܐ ܟܕ ܒܪܐ ܗܘܐ ܠܗ انقلاب، ܒܪܐ ܗܘܐ ܠܗ ܫܢܬܐ ܕ63، ܫܩܠ ܠܗ خبات، جريدة خبات، ܘܦܬ ܠܗ ܠܟܠ ܕܘܟܢ̈ܐ ܕܝܠܗ ܫܡܢܝܗܝ ܘܟܡ ܩܪܐ ܗܘܐ. ܚܘܟܡܐ ܕܒܓܕܕ. ܒ63. ܘܟܡ ܢܒܠܝ ܠܝ ܠܐܡܐ ܕܐܢܝ ܚܘܪ̈ܢܐ ܟܠܗ مثقفين، دكاترة، معلمين، موظفين. ܟܡ ܢܒܠܝ ܠܢ سجن الحلة. ܦܐ ܦܝܫ ܠܢ مدة ܬܡܐ، ܒܬܪ ܕܗܝ ܟܡ ܡܕܥܪܝ ܠܢ. ܟܡ ܡܕܥܪܝ ܠܢ على أساس ܒܪܐ ܗܘܐ ܠܗ ܒܓܘ ܩܝܛܐ، حسن سريع ܫܡܥ ܗܘܐ ܠܘܟܘܢ ܒقضية ܕܒܪܐ ܗܘܐ ܠܗ ثورة ܘܒܥܐ ܗܘܐ ܠܗ ܕܥܒܕܝ ܗܘܐ انقلاب. ܦܐ ܐܢܝ ܟܠܗ ܡܝܪܗ مفكرين ܝܠܗ، ܦܐ ܡܪܚܩܚ ܠܗ. ܦܐ ܟܡ ܡܪܚܩܝ ܠܢ، ܟܡ ܫܕܪܝ ܠܢ سجن ܒܝܬ ܚܘܫܝܐ. بابل يعني. حلة، حلة، سجن الحلة. سجن الحلة. ܗܐ. ܟܡ ܫܕܪܝ ܠܢ سجن، ܐܢܐ ܠܐ ܐܪܘܬ ܠܝ ܓܓܐ ܟܬܝܐ ܬܢܝܬܐ ܟܢܫܢܐ. ܠܝܬ ܠܗ ܬܢܝܬܐ ܟܠܫ مهمة ܝܠܗ. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ. ܦܐ ܬܡܐ ܒسجن الحلة، ܡܩܕܡ ܐܙܠܢ ܒܩܪܝܐ ܝܘܐ ܫܡܢ̈ܐ، ܐܝܬ ܚܕ ܡܢܕܝ لازم ܕܐܡܪܢ مهم ܝܠܗ بالنسبة ܠܚܝܝ. ܦܩܕ ܪܒܝ، ܦܩܕ. ܓܘ مركز العام ܒܒܓܕܕ ܒܩܪܝܐ ܝܘܐ ܫܡܢ̈ܐ، ܩܪܝ ܫܡܢ̈ܐ ܐܢ ܕܝܘܚ ܗܘܐ ܐܬܝܐ ܡܐܒܘ غريب، ܒܐܒܘ غريب ܟܡ ܣܓܝ ܗܘܐ ܠܢ ܚܙܝ. ܦܩܪܐ ܠܝ ܫܡܢ̈ܐ، ܩܪܐ ܫܡܢ̈ܐ، ܫܡܝ ܠܐ ܫܡܥ ܠܝ. ܠܐ ܫܡܥ ܠܝ ܫܡܝ. ܐܢܐ ܐܡܝܪܝ، ܐܚܘܢܐ ܥܙܝܙܐ، ܐܢܐ ܠܐ ܫܡܥ ܠܝ، ܘܐܡܝ ܝܘܢ ܗܘܐ ܐܢܐ. ܚܕ ܡܢ ܐܚܘܢܘ̈ܬܐ ܡܢ ܐܢܫ̈ܐ ܕܥܡܝܕܝܐ، ܐܡܪ ܛܠܝ ܡܨܝܒܪ، ܕܝܕܚ ܡܐ ܕܥܘܐ ܝܠܗ، ܠܐ مستعجل. ܦܐ ܐܡܪ ܫܠܗ ܒܩܪܝܐ ܫܡܢ̈ܐ، ܐܬܐ ܠܗ ܚܕ ܫܡܐ ܡܠܦܬ ܠܗ ܟܡ ܫܡܥܢ، سعد باقر، سعد باقر شامة. سعد باقر شامة. ܐܢܐ ܡܢ سعد، سعد، سعيد، باقر، ܠܝܬ ܠܘܟ باقر، ܝܥܩܘܒ ܝܠܗ. ܐܡܪܢ ܛܠܝ، ܒܥܐ ܠܝ ܬܕܡܪܢ ܐܝ ܫܡܝ ܝܠܗ، ܐܝ ܐܡܝܪܗ. ܐܝ، هو هذا، هذا، ܐܝ ܓܘܪ. ܟܠܫ ܗܘ ܐܢܫܐ ܗܡ من المثقفين ܘܐܝܬ ܗܘܐ ܠܗ خبرة ܓܘ ܓܒܐ ܕܝܗ. ܦܐܡܪ، إيه، نعم، هو هذا. أنت سعد، مو سعد، أنت سعد باقر؟ إيه، سعد باقر. ܘܦܬ ܠܗ ܫܡܝ سعد باقر. مستفد ܠܝ ܡܢܗ ܒܓܘ سجن الحلة، ܟܕ ܐܬܐ ܗܘܐ ܩܪܐ ܗܘܐ ܐܢ ܕܝܬ محاكمات ܐܠܝ، ܐܝܬ ܗܘܐ محاكمة ܐܠܝ، محكمة الثورة الأولى والثانية ܒܓܘ كركوك. ܘܟܠ ܐܢܝ جماعة، لأن ܐܢܐ مسؤول ܝܘܢ عن لجنة ܐܠܩܘܫ. لجنة حزبية ܕܐܠܩܘܫ. ܦܐ ܐܢܝ ܟܠܗ ܟܝܕܝ ܗܘܐ ܠܝ، ܟܠܗ ܘܠܗ ܫܡܝ ܝܥܢܝ. ܘܐܢܐ ܟܡ ܚܟܡܝ ܠܝ غيابيا. ܦܟܕ ܐܬܐ ܗܘܐ ܒسجن الحلة، ܐܬܐ ܗܘܐ ܡܢ موصل، ܩܪܐ ܗܘܐ ܫܡܢ̈ܐ، من جملة سعيد شامايا، ܟܠܗ ܐܡܪܝ ما موجود. ܠܐ ܟܚܟܬ ܗܘܐ باعتبار ܠܐ ܝܕܥ، ܐܢܬ سعد باقر ܝܘܬ. ܒܗܐ ܐܕܝ مستفد ܠܝ ܡܢܗ. حتى تعذيب ܕܝܢ ܠܐ ܗܘܐ ܗܘ ܩܕ ܠܝܢ ܐܚܢܝ مثلا توقيع السلم في كردستان. ܠܐ ܡܚܩܩ ܠܗ ܐܡܝ كسياسي لازم معترفن ولازم، كسياسي. ܦܐ ܐܕܝ ܚܕܐ ܡܢ ܕܟܡ ܚܕܡܐ ܠܝ ܚܕܐ قضية ܟܡ ܚܕܡܐ ܠܝ ܟܐ. حتى ܟܕ ܐܬܐ ܥܒܕ ܠܗ إطلاق سراح ܕܝܢ ܫܢܬܐ ܕ64، ܦܝܫ ܠܝ ܫܢܬܐ ܘ20 ܝܘܡܬ̈ܐ. ܫܢܬܐ ܕ64 ܓܘ موقف بغداد الجديدة، ܐܚܘܢܢ ܚܕ محامي ܝܠܗ، ܗܘ ܟܒܥܐ ܟܦܠ ܠܝ، ܐܬܐ ܗܘܐ ܠܗ كبير شباب، ܟܦܠܝ ܗܘܐ ܠܝ، ܗܘ ܟܒܥܐ ܟܦܠ ܠܝ، ܐܬܐ ܠܗ، ܐܡܝܪ ܛܠܝ، أبو غسان، ܫܡܘܟ ܠܝܬܢ ܓܘ ܐܝ. ܐܡܪܢ ܟܠܝ عفو، ܐܢܐ ܫܡܝ ܠܐ سعيد. ܐܢܐ ܫܡܝ سعد باقر ܝܠܗ. ܡܝ ܒܐܡܪܐ؟ ܫܟܟ ܠܗ جماعة ܒܓܗ، ܡܐ ܡܝ ܒܐܡܪܐ؟ ܐܡܪܢ ܣܝܡܘ ܪܐܝ سعد باقر. ܐܡܪ ܝܐ ܒܐܕܐ سعد باقر. فكم ܥܒܕ ܗܘܐ ܠܗ إطلاق سراح ܕܝܝ. ܘܦܝܫ ܗܘܐ ܠܗ. ܘܗܕܟ ܘܠܝ ܒܝ، ܝܥܢܝ، ܕܦܝܬܢ بكبير مواقف، ܕܗܘܢ ܗܘܐ محكوم غيابياً، ܝܥܢܝ، ܘܠܐ ܒܥܐ ܠܝ ܬܙܠܝ ܕܐܚܪܬܐ، ܐܪܐ ܠܝ ܘܩܕ ܫܢ. ܪܒܐ ܨܦܝܝ. ܪܒܝ ܡܝܩܪܐ سعيد ܫܡܝܐ، ܐܘܐ ܢܣܝܘܢܐ، ܐܝܐ تجربة، ܝܗܘܐ مدخل ܩܕ ܡܛܢ ܠܫܘܐܠܝ. ܒܬܪ ܗܕܟ ܦܝܫܠܗ ܡܘܓܒܪ ܡܛܫܬ ܓܢܘܟ. ܝܥܢܝ، ܐܙܠܬ ܓܘ ܚܕ ܒܝܬܐ ܩܕ ܠܐ ܒܥܝ ܐܪܝ ܠܘܟ. ܓܘ ܕܐܝܐ ܡܛܫܝܬܐ ܕܓܢܐ ܡܫܘܪܐ ܠܘܟ ܟܬܒܐ. ܠܐ؟ ܗܕܟ ܝܠܗ. ܟܬܒ ܠܘܟ ܒܝܡܐ، ܬܥܠܝܬ̈ܐ، مسرحيات، ܟܬܒ ܠܘܟ ܬܘܢܝܬ̈ܐ، ܟܬܒ ܠܘܟ ܡܚܪܐ. ܦܐ ܓܘ ܕܐܢܝ، ܝܥܢܝ، مجال ܡܫܘܪܐ ܗܘܐ ܠܘܟ. ܦܚܠܬܐ، ܠܐ ܐܬ ܠܝ. ܐܢܐ ܒܐܬܢ، لأن ܐܕܝ قضية ܕܟܬܒܐ وقضية ܕاختفاء ܕܬܪܝ ܕܟܡ ܝܗܒܠ ܠܝ ܐܬ فرصة ܕܟܬܒܢ. ܐܝ ܒܪܐ ܠܗ ܒܫܢܬܐ ܕ8. ܓܘ 80. ܒܣ ܡܢ 69 ܠ8 ܫܘܠܢ̈ܐ ܟܒܝܪ̈ܐ ܟܒܢ ܕܐܡܪܢ. ܦܩܕ ܪܒܝ، ܡܘ. ܘܐܢܝ ܗܪ ܙܐ ܠܝ ܐܬܝܐ ܒܓܘ ܐܢܐ. ܦܩܕ. ܦܐ ܐܢܐ ܦܝܫ ܗܘܐ ܠܝ ܐܡ ܕܐܚܘܢܘ̈ܬܐ ܟܠܢ ܕܗܘܐ ܗܘܐ ܡܗܓܪ ܕܐܡܪܝ، ܒܦܪܝܫܘܬܐ جماعة صنات طلاب ܕܝܝ ܗܘܐ ܗܘܐ. جماعة صنات ܥܒܕ ܠܗ نادي. ܚܕ ܝܘܡܐ ܟܡ ܚܒܪܝ ܠܝ ܐܡܪܝ، ܩܪܝ ܠܗ ܐܝ عريضة ܕܝܢ ܘܟܒܚ ܕܡܫܪܟܬ ܐܡܢ. ܐܡܪܝ ܕܪܘ ܒܠܘܟܘ، ܫܪܘܟ ܠܐ ܟܡ ܫܪܟܢ ܕܐ، لأن محكوم غيابياً ܝܘܢ. ܦܐ ܥܒܕ ܠܗ، ܒܫܢܬܐ ܕ86 ܒܬ ܡܕ ܒܪܐ ܗܘܐ الانقلاب. ܥܒܕ ܠܗ ܐܬ عريضة ܟܡ ܝܗܒܝ ܠܗ، ܫܩܠ ܠܗ إجازة النادي، نادي الإخاء. نادي الإخاء ܓܘ ܒܓܕܕ. ܓܘ ܒܓܕܕ، نادي الإخاء، ܘܐܢܐ ܗܕܡܐ ܝܘܢ ܒܓܘܗ. ܪܒܐ ܨܦܝܝ. ܟܕ ܦܝܫ ܠܗ ܚܙܐ ܠܝ ܐܕܝ ܒܣܢܝܘܬܐ ܫܩܝܠ ܠܗ إجازة النادي، ܐܡܝܪܝ ܐܝܬ حكمة يظهر ܟܒܕ ܥܒܕ ܚܕ، ܕܐܡܪܚ ܠܗ بعربي تملق، ܝܥܢܝ ܟܒܕ ܥܒܕ ܓܢܗ ܚܘܫ ܐܢܫܐ، ܩܡܢ ܐܚܢܝ ܕܝܘܚ مظلومين، ܦܒܝܗܒܐ ܠܗ ܐܝܬ إجازة ܕنادي. ܦܐܚܢܝ لازم ܥܒܕܚ، ܡܦܠܚܚ ܠܗ ܐܝܬ ܡܢܕܝ. ܠܐ ܦܝܬܐ ܠܢ، مستغلܚ ܠܗ ܝܥܢܝ. فرصة ܝܠܗ، فرصة ܝܠܗ. ܦܐ ܫܩܠ ܠܝ ܚܡܫܐ ܐܫܬܐ شباب ܡܢ ܐܠܩܘܫܢܝ̈ܐ، ܟܠܗ ܗܡ ܟܦܝ̈ܐ ܗܘܘ. ܦܫܩܠ ܠܝ إنه ܒܠܗ نادي الإخاء ܘܡܕܫܢܝ ܐܢܐ ܡܓܡܥ ܠܝ ܬܠܬܐ، نظام الداخلي نوادي، ܘܠܝ ܒܢܕܘܕ ܚܕ نظام الداخلي ܬܐ نادي ܒܫܡܐ ܕܐܠܩܘܫ. ܦܐ وبالفعل ܬܘܠܢ ܘܚܠܨ ܠܢ نظام ܘܟܠܗ ܦܠܚ ܠܗ ܘܐܡܝ، ܘܐܚܢܝ ܦܠܚ ܠܢ ܐܡ ܐܢܫ̈ܐ ܕܝܢ ܕܝܠܗ ܐܡܝܪܝ ܕܦܠܚܘܬܘ ܐܡ ܐܢܫ̈ܐ ܘܕܐܡܪܘܬܘ ܐܝܬ نادي اجتماعي ܝܠܗ، ثقافي ܝܠܗ، ܠܐ بالسياسة. ܫܕܝ ܘܚ ܐܚܢܝ سياسيين ܒܣ ܠܐ بالسياسة. وبالفعل ܟܕ ܬܘܠܢ ܚܠܨ ܠܢ ܡܢܕܝ ܐܡܝܪܢ ܕܝܐ ܐܡܪܢ ܛܠܝ، ܐܚܘܢܘ̈ܬܐ عزيز، ترى ܐܝܬ ܥܒܕܚ نادي ܘܐܚܬܘܢ ܒܝܢ ܗܘܬܘ محبوبين ܗܘܬܘ ܒܐܠܩܘܫ. ܠܟܘܢ ܐܚܬܘܢ ܡܪܫܚܘܬܘ ܓܢܘܟܘܢ ܬܐ هيئة إدارية. ܩܐ ܪܒܝ سعيد، ܒܡܥܢܝ ܕܝܚ ܦܝܫܬ رئيس، ܐܡܪܢ ܠܐ ܟܦܝܫܢ ܫܘ رئيس، ܘܠܐ ܟܥܒܪܢ بهيئة الإدارية. ܐܠܐ ܕܝܚ، ܐܡܪܢ ܐܚܢܝ ܚܕ ܡܢܢ ܗܘ هيئة إدارية ܠܐ نادي ܠܐ ܟܪܚܫ. لأن ܫܡܗ ܟܦܝܐ ܝܠܗ. ܐܢܝ ܟܒܥܐ ܐܢܫ̈ܐ ܟܒܥܐ قضايا اجتماعية. ܘܗܘܝ مستقلين، ܠܐ ܗܘܝ ܓܒܝ̈ܐ. وبالفعل ܠܐ ܡܫܘܪܟ ܗܘܐ ܠܢ، ܡܫܘܪܟ ܗܘܐ ܠܢ نشاط ثقافي. وبالفعل نجح ܗܘܐ ܠܗ نادي بابل بنشاط الثقافي. نادي بابل؟ نادي بابل الكلداني. الكلداني، ܗܐ. ܦܐ ܕܐܬܢ ܠܗ، ܡܐ ܐܢܐ مصر ܝܘܢ ܗܘܐ ܕܥܒܕܚ نادي بابل، ܟܕ ܐܬܐ ܠܗ ܠܐܕܪܐ ܫܡܢ̈ܐ، ܒܪܐ ܠܗ، ܐܡܝܪܗ ܫܡܢ̈ܐ ܕܚܕܟܡܐ ܐܠܩܘܫ، ܚܕܟܡܐ ܐܢܫ̈ܐ ܒܒܘ̈ܬܢ ܒܝܢܗ، ܡܐ ܒܪܐ ܠܗ. ܐܢܐ ܝܘܢ ܒܦܠܚܐ، ܟܐܙܚ ܗܘܐ ܐܢܐ ܘبنيامين حداد، ܟܐܙܚ ܗܘܐ نشاطات الآشوريين، نادي الثقافي، ܟܐܙܚ ܗܘܐ نادي الرياضي الآشوريين، ܟܐܙܚ، ܘبنادي الإخاء، ܚܙܐ ܠܝ حركة آثورية، ܟܒܥܐ ܕܐܡܪܝ ܟܠܕܝ̈ܐ، ܐܚܬܘܢ ܠܐ ܝܬܘܢ ܟܠܕܝ̈ܐ، ܟܠܘܟܘܢ ܐܬܘܪ̈ܝܐ ܝܬܘܢ. ܦܐ ܐܡܝܪܝ ܐܢܐ ܙܐ ܒܪܐ ܠܢ مشكلة. ܗܡ ܕܝܢ لازم ܬܬܗܘܐ توحيد. ܗܕܟ ܝܠܗ، ܐܚܢܝ ܟܠܢ ܚܕ ܥܡܐ ܝܘܚ. ܬܬܗܘܐ ܟܠܕܝ̈ܐ، ܣܘܪܝܝܐ، ܐܬܘܪܝܐ، ܣܘܪܝܝܐ، ܬܗܘܚ موحدين ܡܚܕܕܐ. فܡܗܕܟ ܫܡܢ نادي بابل الكلداني. علماً ܐܢܐ كيساري ܠܐ ܝܘܢ مؤمن بقضايا القومية ܡܩܕܡ قضية سياسية. ܐܡܝܪܝ حزب سياسي ܫܩܠ ܚܝܠܐ ܘܩܘܬܐ وبعدين ܐܝ ܒܕ ܝܗܒܠ ܬܐ قوميات ܐܚܪ̈ܢܐ. فܒܗܕܟ ܪܚܫ ܗܘܐ ܠܢ ܐܚܢܝ. ونادي بابل ܪܚܫ ܗܘܐ ܠܗ ܐܡ مثلاً ܐܫܘܪ ܒܢܝܦܠ ܫܡܝܥܐ ܝܘܬ ܓܘܗ، ܪܚܫ ܗܘܐ ܠܢ ܟܢܘܫܬܐ، جمعية، ܗܐ. ܪܒܐ ܨܦܝܝ ܪܒܝ. ܡܫܢܚ ܗܕܝܐ ܠܡܫܩܠܐ ܕثمانينات، ܬܡܢܝ̈ܐ، ܡܫܢܚ ܠܬܡܢܝ̈ܐ، ܡܫܘܪܐ ܠܘܟ ܟܬܒܐ ܓܘ ܬܡܢܝ̈ܐ، مرحلة الاختفاء. ܐܢܐ ܐܝܬ فترة ܐܝܬ ܠܝ ܚܕ قابلية، ܐܝܬ ܠܝ خيال ܪܢܕܐ. ܪܒܐ ܨܦܝܝ. يمكن حركة، ܕܝܬܒܬ حركة ܠܐ ܒܐܢܐ، ܐܝ ܒܬ ܟܬܒܢ مقالة ܠܗ ܘܟܬܒܢ قصة ܠܗ. ܐܘ ܚܕܐ ܒܟܬܐ، ܚܕ ܡܚܟܝܬܐ ܕܡܚܟܡܐ ܕܓܘܪ، ܐܝ ܒܕ ܥܒܕܢ مسرحية ܠܗ. ܪܒܐ ܨܦܝܝ. ܘܐܝ كبيرة ܒܪܐ ܠܗ، ܘܟܝܬ ܐܝ ܟܬܒܐ ܕܫܩܠ ܠܘܟ، ܚܙܐ ܠܘܟ جدول المسرحيات، تقريباً 30 مسرحيات ܕܝܝ، ܦܝܫܠܗ ܥܒܝܕܐ، ܦܝܫܠܗ ܦܠܝܚܐ، ܘܢܫܝܪܐ ܘܓܘ مسرح الوطني، مسرح الرشيد، مسرح بغداد. بغداد. ܟܕ ܒܪܐ ܗܘܐ ܠܝ، ܦܝܫ ܗܘܐ ܠܝ مختفي، ܚܙܢ ܗܘܐ قضايا ܟܬܒܢ ܗܘܐ، قصة ܟܬܒܢ ܗܘܐ ܬܪܝ ܪ̈ܙܐ. ܚܕ ܡܢܕܝ موقف ܟܬܒܢ ܗܘܐ ܬܪܝ ܪ̈ܙܐ، شعر ܟܬܒܢ ܗܘܐ ܬܪܝ. ܟܠ ܐܢܝ ܟܕ ܐܪܐ ܗܘܐ ܠܝ ܝܡܐ ܕܓܣܢ، ܝܡܐ ܕܝܠܝ، ܐܢܝ ܡܛܫܝܐ ܗܘܐ ܠܗ، ܕܠܐ ܦܝܫܝ ܒܐܝܕܐ ܕܚܘܟܡܐ ܘܟܝܩܝ ܠܗ. ܟܕ ܒܪܐ ܗܘܐ ܠܝ اختفاء ܕܐܡܝܪܝ ܛܠܘܟ ܡܢ ܫܢܬܐ ܕ97 ܠ98، 10 ܫܢ̈ܐ. ܟܠ ܐܢܝ ܦܩܠܗ قصص، ܦܩܠܗ روايات، ܘܦܩܠܗ مسرحيات، ܘܦܩܠܗ فيلم سينمائي، ܟܠܗ. ܪܒܐ ܨܦܝܝ ܪܒܝ. ܒܬܪ ܗܕܟ، ܝܥܢܝ ܡܫܘܪܐ ܠܘܟ ܒܚܝܐ، بحرية، ܒܚܘܪܝܐ، ܡܫܘܪܟܬ ܓܘ مهرجانات، ܓܘ نشاطات عامة، ܐܝܬܠܘܟ مواقف ܬܚܪܬܘ، مهرجانات، ܥܕܥܐܕ̈ܐ؟ ܟܡܐ ܐܡܪܢܘܟ ܐܚܢܝ ܦܝܫ ܗܘܐ ܠܗ اللجنة الثقافية ܕنادي بابل. ܘبلجنة الثقافية ܕܐܫܘܪ ܒܢܝܦܠ ܝܘܢ ܗܘܐ. ܐܚܢܝ ܡܗܝܪܚ ܗܘܐ أندية. ܗܐ، ܢܫܝ ܠܝ ܕܐܡܪܢܘܟ. ܟܕ ܗܘܐ ܠܗ حقوق ثقافية، طبعاً ܐܚܢܝ ܒܣܡ ܗܘܐ ܠܗ ܛܠܢ، ܡܘܪܚܒ ܠܢ ܓܘܝܗܝ. ܐܕܝ ܠܢ ܐܢ ܐܢܫ̈ܐ ܠܐ ܓܒܐ ܬܕ ܝܗܒܝ ܠܢ حرية. ܒܣ ܐܚܢܝ ܐܡܝܪܢ لازم ܫܩܠܚ، لازم ܥܒܕܚ ܠܗ، ܡܦܠܚܚ ܠܗ ܐܝܬ ܡܢܕܝ، ܡܣܬܓܠܚ ܠܗ ܬܐ ܥܡܐ ܕܝܢ. لأن ܐܚܢܝ بالنسبة للسياسة ܡܐ ܩܕ ܗܘܐ ܠܢ ܓܒܐ ܘܟܡܐ ܬܗܘܐ ܐܢ ܓܒܐ، ܠܐ ܟܐ ܗܘܐ ܒܗܕܟ حكمة ܘܒܗܕܟ أوضاع، ܠܐ ܟܐ ܗܘܐ ܒܝܬ ܫܩܠܝ ܙܕܩܐ ܕܝܢ. ܠܐ ܟܐ ܗܘܐ ܒܝ. فܡܗܕܟ ܐܡܝܪܢ لازم ܐܚܢܝ ܬܕ ܡܦܠܚܚ ܓܗܘܢ ܒܓܘ قضايا ثقافية، ܒܓܘ ܟܬܒܐ، ܓܘ مسرح، ܓܘ فن، ܓܘ فنون. فܐܝ لازم ܢܡܗܬܡܚ ܓܘܗ. فܡܨܘܪ ܕܐܟܐ ܐܬܐ ܠܗ ܐܠܝ ܡܚܣܝܐ دكتور حبي. ܟܗܢܐ ܝܕܝܥܐ ܝܗܘܐ، ܗܐ. ܚܘܪܝ ܗܘܐ ܟܠܫ ܘܒܥܐ ܗܘܐ ܠܝ. ܫܠܡܐ ܠܪܘܚܗ. ܐܬܐ ܗܘܐ ܠܗ، ܙܠ ܗܘܐ ܠܗ ܠطارق عزيز، مسؤول جريدة الثورة، ܐܡܝܪܗ ܐܚܢܝ ܟܒܚ ܬܕ ܝܗܒܬܘ ܠܢ ܚܕ ܫܘܦܐ جريدة ܕܝܘܟܘܢ ܡܚܟܐ شعب ܕܝܢ ܟܒܥܝܢ ܡܚܟܐ ܟܒܥ، ܗܘ عن فكر ܕܝܗ. ܐܡܪ ܐܚܢܝ ܘܠܢ ܛܠܘܟܘ جمعية الثقافية للناطقين بالسريانية، ܐܢܐ سكرتير ܕܝܗ 40 ܫܢ̈ܐ، ܘܕشعر ܘܕمسرح، ܟܠܗ ܟܡ ܝܐܟܠܘܟܘ ܠܗ. ܡܐ ܟܒܥܬ؟ ܐܡܪ ܠܐ، ܟܒܥܢ ܚܕ ܟܬܒ جريدة الثورة. ܐܡܪ ܙܐ ܚܙܐ ܠܘܟ ܚܕ ܦܪܨܘܦܐ ܟܬܒܐ ܓܪ. ܦܐܬܐ ܠنادي بابل، ܐܡܝܪܗ ܟܠ ܣܥ ܫܡܝܐ، ܐܡܝܪܗ ܠܐ، ܫܠܐ ܠܗ ܐܬܝܐ، ܐܡܝܪܗ ܐܢ ܐܬܐ ܘܐܢܐ ܒܬ ܗܘܢ ܒܦܠܢ ܕܘܟ. ܙܠ ܠܝ ܐܠܗ. ܡܐ ܟܒܥܬ دكتور؟ ܐܡܪ ܟܒܥܢ ܐܢܬ ܡܢ ܕܗܘ ܒܬܪ ܦܝܫܬ ܟܬܒܐ ثورة. ܐܡܪ ܠܐ، ܒܕܝܚ. ܐܡܪ ܕܝܚ، ܐܡܪ ܐܢܐ ܕܐܢܐ ܠܐ ܝܘܢ ܢܦܝܠܐ سياسياً. ܫܡܝ ܫܘܐ ܠܗ، ܟܐ حكمة ܫܡܝ ܫܘܐ ܠܗ، ܐܡ ܐܢܝ يساريين، ܫܡܝ شيوعيين. فلذلك ܐܢܐ ܠܐ ܒܝ. ܐܡܪ ܕܝ ܐܢܐ معتمد ܠܝ ܠܘܟ، ܐܡܪ ܠܐ ܒܝ. ܐܡܪ ܕܚܙܐ ܠܝ ܚܕ. ܦܒܥܐ ܠܝ ܕܚܙܢ ܚܕ ܡܚܘܪܐ ܙܠ ܠܢ ܒܝܬܝ ܐܢܐ ܘܗܘ، جلال ܝܠ ܕܟܘ على أساس ܗܡ كاتب ܝܗܘܐ. ܐܚܘܢܐ ܚܡܝܬܐ ܐܡܪ ܠܗ ܩܒܠܚ ܠܗ ܓܢܢ ܐܚܢܝ. ܙܠܢ ܦܝܫܚ جريدة الثورة. ܟܒܝܪ ܠܗ ܡܩܘܗܪ ܕܝܪܬ ܝܘܡܢܐ ܒܪܚܫܐ ܒܓܘ ܒܒ الشرجي. ܦܐ ܚܙܐ ܠܝ ܚܕ ܐܚܘܢܢ ܬܣܩܘܦܢܝܐ، بعدين ܕܐ ܫܡܗ ܚܒܠܝ. ܟܡ ܚܙܢ ܐܬܐ ܠܗ ܟܡ ܐܠܝ ܗܘ ܟܕ ܚܘܪܝ ܗܘܐ يساري. سابقاً شيوعي ܘمعترف ܗܘܐ ܚܠܝܨܐ ܡܢܗ. ܐܡܪܢ ܛܠܗ ܚܙܝ ܒܒܝ. ܟܡ ܚܙܢ ܚܕ ܫܘܠܐ ܒجريدة. ܠܐ، ܘܕܝܚ ܒܕܘ، ܐܡܪܢ ܛܠܗ ܐܝܬ ܗܘܐ ܦܝܠܐ سياسية. ܘܐܚܢܝ ܟܐ ܝܕܥܚ ܠܘܟ، ܐܚܘܢܘ̈ܬܘܟ. ܟܡ معترف ܠܘܟ بتعذيب وما تعذيب. فلذلك ܣܝ ܡܕܢܝ ܘمحكمة ܟܒܬ. ܐܡܪ ܒܝܗܒܬ ܝܕܟ ܒܣܣܐ. ܐܡܪ ܐܝ ܫܩܠ ܘܚܒܝ ܐܡܢܝ ܝܠܗ. ܘܙܘܠ ܗܘܐ ܠܗ ܦܝܫ ܗܘܐ ܠܗ بالفعل ܦܝܫ ܠܗ مشهور. ܐܢ ܕܟܪܘܟ ܫܡܗ ܒܬܪ ܗܕܟ ܒܬܟܪܚ ܠܗ ܫܡܗ، ܠܐ ܝܠܗ ܩܨܪܐ. ܪܒܝ سعيد، ܫܩܠܚ ܚܕ ܡܢܝܚܬܐ ܟܪܝܬܐ، ܘܕܥܪܚ ܡܚܟܘܚ ܒܗܣ ܕܐܝ قرار منح الحقوق الثقافية ܕܫܢܬܐ ܕ72، ܠܐ ܝܗܘܐ 72؟ ܫܩܠܘܟ ܚܕ ܡܢܝܚܬܐ ܕܐܗܢ. ܚܙܝܢ̈ܐ ܡܝܩܪ̈ܐ، ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܒܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܣܘܕܐ ܕܝܠܢܝܐ ܕܝܠܗ ܥܡ ܣܦܪܐ ܘܟܬܘܒܐ ܝܕܝܥܐ سعيد شامايا. ܐܗܐ ܣܩܒܠܬܐ ܕܝܢ ܩܐ ܡܝܩܪܘܬܗ ܝܠܗ ܐܝܟ ܐܝܩܪܐ ܩܐ ܡܙܠܬܐ ܪܘܝܚܬܐ ܓܘ ܚܩܠܐ ܕܣܦܪܘܬܐ، ܘܗܪ ܗܕܟ ܒܝܪܚܐ ܕܬܡܘܙ، ܐܗܐ ܝܪܚܐ ܕܬܡܘܙ 2022، ܡܛܐ ܠܗ ܒܥܘܡܪܐ ܠ94 ܫܢ̈ܐ، 94، ܝܗܘܐ ܥܐܕܐ ܕܡܘܠܕܐ، ܐܝܟ ܐܝܩܪܐ ܩܐ ܕܐܗܐ ܦܘܪܣܐ ܕܥܛܪܢܬܐ. ܪܒܝ سعيد، ܡܟܡܠܘܟ ܡܚܟܝܬܢ ܒܗܣ ܦܘܣܩܢܐ ܕܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ، قرار منح الحقوق الثقافية ܕܝܗܘܐ ܫܢܬܐ ܕ72، 72. ܐܝܢܐ ܩܕܡ ܗܕܟ ܐܢܐ ܩܨܐ ܟܠܐ ܠܝ ܓܒ ܕܐܘܐ ܢܘܩܙܐ ܩܕ ܗܘܐ ܓܠܝܐ، واضح ܩܐ ܚܙܝܢ̈ܐ، ܟܕ ܐܠܗܐ ܡܚܣܐ ܠܗ ܐܒܘܢܐ ܚܒܝ، ܐܝܓܗ ܕܛܠܒ ܠܗ ܗܘܐ ܠܢ ܚܕ عمود ܓܘ ܕܐܝܐ ܣܦܪܙܒܢܐ ܕܝܗܘܐ ܕܚܘܟܡܐ، ܝܥܢܝ ܡܐ ܝܗܘܐ ܢܝܫܐ، ܝܥܢܝ غاية ܕܝܗ ܡܐ ܝܗܘܐ، ܩܕ ܠܐ ܦܝܫܚ ܦܘܪܡܝܐ ܒܚܕ ܐܘܪܚܐ ܠܐ ܬܪܝܨܬܐ. ماذا كان، يعني، يهدف؟ ܐܠܗܐ ܡܚܣܐ ܠܗ. ܪܒܝ، ܐܢܐ ܐܡܝܪܝ ܛܠܘܟ، ܐܢܐ ܐܡܝܪܝ ܛܠܗ ܠܐ ܓܒܪܐ، ܐܢܐ ܬܙܠܝ ܕܦܝܫܢ، ܝܥܢܝ، غير حزب. ܐܘ استدرك، ܝܥܢܝ. استدرك، ܝܥܢܝ، ܐܡܝܪܗ ܐܢܐ ܠܐ ܝܘܢ ܒܐܡܪܐ ܛܠܘܟ ܣܝ ܟܬܘ ܡܬܟܒܐ ܐܢܝ. ܐܢܐ ܟܕ ܐܡܝܪܝ ܟܒܚ ܚܕ ܫܘܦܐ ܒܓܘ ثورة خاص ܒܓܘܢ، تاريخ ܕܝܢ. تعمدياً ܝܥܢܝ. ܐܝ، ܠܐ، تاريخ ܕܝܢ، ܡܚܟܝܬܢ، ثقافة ܕܝܢ، ܝܬܪܘܢܐ ܕܝܢ ܡܝܠ ܒܒܘ̈ܬܢ ܗܘܐ ܠܢ. ܘܐܚܢܝ ܝܘܚ ܒܒ، ܐܚܢܝ ܝܘܚ مرآة ܒܝܬܐ، مرآة ܐܪܥܐ. ܗܕܟ ܐܡܝܪ ܛܠܝ. ܕܐܟܝ ܒܩܒܠܢ ܐܢܐ ܙܠ. ܦܐ ܗܘ حتى ܟܡܝܪ ܡܘܐܝ ܕܟܝܕܬܝ، ܡܘܐܝ ܕܟܝܕܬܝ. ܟܠܢ ܟܝܕܚ ܠܗ، ܟܠܢ ܟܝܕܚ ܠܗ، ܝܗܘܐ ܠܗ ܡܚܣܐ ܠܗ ܚܕ ܐܢܫܐ مبدئي، ܚܕ ܐܢܫܐ ܡܚܒܢܐ ܕܥܡܐ ܕܝܗ ܘܡܚܒܢܐ ܕܬܫܥܝܬܐ ܕܝܗ. ܩܐ ܒܘܬ ܗܕܟܐ ܐܡܝܪܝ ܩܕ ܗܘܝܐ ܨܘܪܬܐ ܓܠܝܬܐ، ܝܥܢܝ، ܗܕܟܐ ܗܘܐ ܠܗ ܚܕ ܡܢܕܝ ܟܝܢܝܐ، طبيعي، ܝܥܢܝ، ܗܘ ܝܘܡܐ ܐܘܐ ܝܗܘܐ ܚܘܟܡܐ. ܗܘ ܒܥܐ ܠܗ، ܝܥܢܝ، ܐܢܐ ܝܠܗ ܝܘܕܥܐ. ܠܢ ܫܘܦܐ. ܪܒܐ ܓܠܝܬܐ ܗܘܐ ܠܗ ܗܕܝܐ، ܗܘܐ ܠܗ ܪܒܐ واضحة. ܪܒܝ سعيد، ܗܘܝܬ ܒܣܝܡܐ ܪܒܐ. ܕܥܪܚ ܠܕܐܘܐ قرار منح الحقوق الثقافية. ܝܗܘܐ ܨܦܝܝ، ܝܗܘܐ ܛܒܐ؟ ܐܚܢܝ ܟܕ ܗܘܐ ܠܗ منح الحقوق الثقافية، ܟܠܢ ܦܨܚ ܠܢ. ܦܨܚ ܠܢ كبيرة. وحتى ܦܨܚ ܠܢ ܐܚܢܝ ܙܕܝܩܐ، أنه ܕܠܘܟܘܢ ܗܘܐ بشروط، ܐܢ حقوق ܬܗܘܐ بشروط. ܐܡܝܪܢ ܡܓܪܒܚ، ܡܩܕܡܚ ܚܕܟܡܐ طلبات ܕܝܢ ܬܕ ܦܬܚܚ، مثلاً، جمعية ثقافية للناطقين بالسريانية، ܕܘܢ ܐܢܐ مشارك ܒتأسيس ܕܝܗ، ܕܘܢ سكرتير ܕܝܗ ܠ40 ܫܢ̈ܐ، ܦܝܫ ܗܘܐ ܠܝ سكرتير ܕܝܗ خلال 40 ܫܢ̈ܐ. ܦܐ ܐܢܝ ܠܐ ܕܪܐ ܠܢ قضايا سياسية، ܐܡܝܪܢ ܐܚܢܝ ܦܠܚܚ ܬܐ ثقافة شعب ܕܝܢ، ܦܠܚܚ ܬܐ ܣܦܪܘܬܐ ܘܡܪܕܘܬܐ. قضايا اجتماعية، قضايا ܐܕܝ ܟܢܘܫܝܝܐ. ܘܠܐ ܟܡ ܥܪܕܝ ܠܢ ܝܥܢܝ. ܠܐ ܛܠܒ ܠܗ ܡܢܢ ܚܕ شروط. شرط، ܚܕ ܒܪܩܘܒܠ، ܚܕ مقابل. ܘܐܢ ܙܒܢܐ ܕܐܬܐ ܠܗ، ܡܫܘܪܐ ܠܗ ܒܛܠܒܐ ܝܥܢܝ. ܒܥܐ ܠܗ ܬܕܥܘܕ ܒܪܐ ܠܗ ܟܕ ܗܘܐ انتفاضة ܒܓܘ كردستان. ܒܥܐ ܗܘܐ ܠܗ ܡܢ ܐܠܩܘܫ 150 ܓܘܢܩܐ ܬܕ ܗܘܐ ܒܫܡܐ ܕܚܘܟܡܐ، ܒܫܡܐ ܕجيش ܕܚܘܟܡܐ ܐܡܐ. ܐܚܢܝ ܡܥܘܪܕ ܗܘܐ ܠܢ. ܡܥܘܪܕ ܗܘܐ ܠܢ ܐܢܝ ܡܢܝܗܝ جماعة ܕܗܘܝܐ ܛܠܝܒܐ ܡܢܝܗܝ مستقلة ومختفي ܠܗ. والبقية ܕܝܢ مستمرا ܠܐ ܗܘܠܢ. ܐܡܝܪܢ ܐܚܢܝ ܐܢܫ̈ܐ ܦܫܝܛܐ ܝܘܚ، ܕܐܝܡܐ ܐܠܩܘܫܢܝܐ ܕܐܡܪܚ ܘܓܚܟ ܟܠܢ. بينما ܐܚܢܝ ܫܘܪܐ ܠܢ ܒܦܠܚܐ. ܘܠܐ ܠܢ ܚܕ نشاط، ܝܥܢܝ ܠܝܬ ܗܘܐ ܝܘܡܐ، ܗܐ، ܫܘܪܐ ܠܗ أحزاب ܡܩܕܡ ܠܗ خلال ܚܕ ܡܢܝܢܐ ܙܥܘܪܐ ܡܢ ܙܒܢܐ، ܘܠܐ ܒܢ ܬܕܥܘܕܚ تقريبا 15 نادي ܣܘܪܝܝ. ܟܠ ܡܬܐ ܒܥܐ ܠܗ نادي، ܟܠ ܘܙܘܠܐ ܐܬܐ ܗܘܐ ܠܢ ܡܝܠܗ ܐܢ شروط ܕܝܚ ܥܒܕܝ ܠܗ، ܡܣܥܕܚ ܗܘܐ ܠܗ. ܐܝܬ ܗܘܐ ܠܢ تأثير. ܫܩܠ ܠܢ ܚܕܐ ثقة ܒܓܢܢ أنه ܣܘܪܝܝܐ ܐܝܒܢ ܒثقافة ܕܝܢ، ܒܩܠܐ ܕܝܢ، ܐܝܒܢ ܡܬܒܬܚ وجود ܕܝܢ ܐܟܐ، ܘܕܡܕܦܥܚ عن ܓܢܢ، بدون أن ܬܗܘܐ ܠܢ سلاح ܘܬܗܘܐ ܠܢ حزب، ܬܗܘܐ ܠܢ. ܘܗܝ تجربة ܒܪܐ ܠܗ. ܕܐ ܐܚܘܢܘ̈ܬܢ ܕܐܝܬ ܗܘܐ ܠܢ أحزاب، من جملة ܕܝܗ منبر ديمقراطي الكلداني. ܠܐ، ܡܐ ܐܝܬ ܗܘܐ ܒܢ ܕܥܒܕܚ ܗܘܐ. ܐܝܬ ܗܘܐ ܒܢ ܡܚܟܝܬܐ ܕܡܚܟܚ ܗܘܐ. ܒܣ ܡܚܟܝܬܐ، ܒܣ وعود، زيارات ܙܝܪܚ ܗܘܐ، ܟܠܗ وعود ܡܘܥܕܝ ܗܘܐ ܠܢ ܘܠܝܬ ܗܘܐ ܟܡ. بينما مثقفين ܕܝܢ ܒܗܘ ܙܒܢܐ ܘܠܐ ܒܕ ܥܒܕܝ ܡܢܕܝܢ̈ܐ ܪܒܐ، خاصة ܒܠܫܢܐ ܕܝܢ. مجمع العلمي العراقي ܐܝܬ ܗܘܐ ܠܗ لجنة، ܒܪܐ ܠܗ لجنة ܕܝܢ. ܐܝ ܚܕ ܡܢܕܝ ܪܒܐ ܝܠܗ. هيئة اللغة السريانية. ܡܕܟ ܟܐܡܪܢ ܐܚܢܝ ܟܒܝܪܐ ܝܘܚ ܦܨܝܚܐ، ولو ܒܪܐ ܝܘܚ ܚܕܟܡܐ مشاكل، ܟܝܕܬ ܐܘܐ ܫܪܝܬܐ ܝܠܗ. ܚܕ ܡܢܕܝ ܟܝܢܝܐ ܝܠܗ، ܪܒܝ، ܐܘܐ ܟܝܢܝܐ ܝܠܗ. ܟܝܕܬ ܟܠ ܚܕ ܒܕܘܪ ܘܟܠ ܚܕ ܟܒܕ ܒܐܝܬ ܕܝܣܩ. ܪܒܐ ܨܦܝܝ. ܪܒܐ ܨܦܝܝ ܪܒܝ. ܡܝܩܪܘܬܘܟ ܡܫܘܪܟܬ ܒܫܬܐܣܬܐ، تأسيس، ܐܝܟ ܕܐܡܝܪܘܟ نادي بابل كلداني ܘمسرح ܫܝܪܐ. ܫܝܪܐ. ܘܗܐ، ܘܐܝܐ ܟܢܘܫܬܐ ܕܡܘܪܕܢܐ، ناطقين بالسريانية. ܐܢܝ ܫܢ̈ܐ ܐܚܪ̈ܝܐ ܓܘ ܥܢܟܒܐ ܡܫܘܬܐܣ ܗܘܐ ܠܘܟ مركز جلجامش ܕܡܪܕܘܬܐ ܘܐܡܢ̈ܐ، للثقافة والفنون. مركز جلجامش. ܚܟܝܬ ܠܢ ܚܕܟܡܐ ܒܗܣ ܐܕܝ مركز، ܡܝ ܗܘܐ نشاطات؟ ܟܡ ܐܡܪܬܝ ܚܕ ܡܢܕܝ ܐܡܪܬ ܥܒܕܬ ܗܘܐ نشاطات ܐܚܢܝ ܟܠ ܫܢܬܐ ܓܘ ܒܓܕܝܕܐ، ܩܪܩܘܫ، ܥܒܕܚ ܗܘܐ مهرجان ܘܐܝܬ ܗܘܐ ܠܢ دور ܪܒܐ ܒܓܘܗ. ܐܬܚ ܗܘܐ ܠܩܪܩܘܫ ܘܥܒܕܚ ܗܘܐ، من جملة ܐܢܐ ܡܝܬܢ ܗܘܐ فرقة ܫܝܪܐ، ܐܡܐ ܥܒܕܢ ܗܘܐ محاضرة ܘمسرحية ܕفرقة ܫܝܪܐ. وكذلك ܐܬܚ ܗܘܐ ܠܕܗܘܟ، ܗܡ ܥܒܕܝ ܗܘܐ مهرجان، ܡܫܪܟܚ ܗܘܐ ܓܘܗ. ܫܢ̈ܐ، ܡܘ ܚܕܐ ܫܢܬܐ ܘܬܪܬܝ. ܪܒܐ ܨܦܝܝ. ܗܝ من جملة. وغير ܟܠ ܫܢܬܐ ܬܠܣܩܘܦܐ ܒܐܠܩܘܫ، حتى ܐܬܐ ܠܢ ܠܐܟܐ ܠܥܢܟܒܐ ܫܠܘܚܐ، ܒܙܒܢܐ، ܗܘ ܙܒܢܐ ܐܚܪܢܐ ܫܠܘܚܐ، ܠܘܢܐ، ܠܐ ܐܬܝܐ ܒܪܝܐ انقلاب. ܐܚܘܢܢ ܝܘܢܢ ܗܘܙܝܐ ܐܡܪ ܛܠܝ، أبو غسان، ܐܠܐ ܐܬܘܬܘ ܥܒܕܬܘ ܠܢ مسرحية، ܐܝܬܢ ܚܕ مناسبة ܙܘܥܐ. بالفعل ܡܘܬܐ ܠܝ ܡܢ ܒܓܕܕ. ܗܐ، ܝܥܢܝ ܩܕܡ 2003، ܗܐ. ܩܕܡ. ܥܒܕ ܗܘܐ ܠܢ ܘمركز جلجامش ܪܒܝ؟ مركز جلجامش، ܐܢܐ ܐܬܝܬܝ ܠܐܟܐ، ܐܬܐ ܠܝ طبعا ܒܫܡܐ ܕ ܫܡܐ ܕܚܕ ܫܘܬܐܣܐ، ܝܥܢܝ ܣܦܪܝܐ، أدبي؟ ܠܐ، ܐܢܐ ܐܬܐ ܠܝ ܒسياسة ܐܬܐ ܠܝ. ܓܘ، ܐܚܢܝ ܐܝܬ ܗܘܐ ܠܢ ܚܕܐ لجنة، ܟܕ ܒܪܐ ܗܘܐ ܠܗ، ܥܒܕ ܗܘܐ ܠܢ ܚܕ مكتب ܟܠܕܝ ܘܐܫܘܪ، ܘܐܝܬ مكتب توحيد ܒܝܗܘܐ. فبعدين ܡܫܘܪܐ ܠܝ ܒܟܬܒܐ، ܘܡܫܘܪܐ ܠܝ ܐܝܬ ܗܘܐ ܚܕܐ إذاعة، ܟܠ ܢܩܠܐ ܗܘܐ ܠܝ، ܟܠ ܬܠܬܐ ܝܘܡܬ̈ܐ ܒܫܒܬܐ، ܡܚܟܘܢܐ ظروف العراق ܘܡܚܟܘܚ ܬܡܐ. ܦ ܦܐ جماعة ܕܕܝܬܪܘܝܬ ܐܝܬ ܗܘܐ ܠܗ ܢܝܬܐ ܕܥܒܕܝ حزب. ܦܐ ܐܡܝܪܗ ܛܠܝ أبو غسان ܐܚܢܝ ܬܝ ܥܒܕܚ حزب، ܒܣ غير حزب ܕܝܢ ܐܬܐ ܠܢ ܚܕ ܐܢܫܐ، ܐܬܐ ܠܢ جماعة بعراق، ܗܘ ܬܐ ܗܘܐ أساس ܕܝܢ. ܐܡܪܢ ܡܝܡܢ ܐܢܐ حزب ܠܐ ܟܘܪܢ حزب ܕܥܒܕܚ. ܐܡܪܢ ܐܢ ܥܒܕܚ ܚܕ نشاط ثقافي. ܠܐ ܟܒܪܐ ܘܠܐ ܟܡܐ، ܐܡܪܢ ܠܐ ܥܒܕܬ ܐܢܐ ܠܐ ܟܝܬܢ. ܚܪܬܐ ܐܡܪܝ ܙܐ ܗܝܘ، ܢܘܒܠ ܗܘܐ ܠܝ ܬܠܬܐ شباب ܥܡܝ، ܬܪܝ شباب العفو، ܐܢܐ الثالث. ܢܘܒܠ ܗܘܐ ܠܢ، ܥܒܕ ܗܘܐ ܠܢ المنبر الديمقراطي الكلداني. ܬܡܐ. ܘܟܡ ܡܚܬܪܝ ܠܝ، ܟܡ ܥܒܕܝ ܠܝ أمين عام المنبر الديمقراطي الكلداني. ܠܐ ܘܠܝ ܒܝ ܕܥܒܕܝ توفير إمكانات مادية. ܐܢܐ ܥܒܕ ܠܝ ܒܝܬܝ ܒܒܓܕܕ. ܥܒܕ ܠܝ مقر. ܠܕܐܬܢ ܠܐܟܐ، ܟܒܢ ܕܥܒܕܢ مقر، على الأقل ܟܒܢ ܠܝ 5-6 ألف دولار. على الأقل ܟܒܢ ܠܝ ܟܠ ܝܪܚܐ 3-4. ܐܡܪܢ ܐܝܒܘܟ ܕܥܒܕܘܬܝ ܐܢܐ، ܡܝܡܢ ܠܐ ܘܠܝ ܒܝ، ܐܡܝܪܗ، ܟܕ ܚܙܐ ܠܝ ܐܢܐ أنه ܠܐ ܒܝܬܐ ܕܥܒܕܝ، ܬܐܦ ܠܝ، ܚܘܠ ܠܝ، ܝܥܢܝ ܐܢܐ ܥܒܕܢ ܗܘܐ اجتماع ܥܡ ܕأحزاب ܘܟܠ ܗܡ ܕܝܝ قضيتن قضية قوم، قضية شعب ܝܥܢܝ. ܦܐ ܬܐܦ ܠܝ ܐܡܝܪܝ، ܒܫܢܬܐ ܕ11، ܒܫܢܬܐ ܕ2011، ܒܫܢܬܐ ܕ10، نهاية العاشر، ܥܒܕ ܠܝ خد اجتماع ܐܟܐ، ܩܪܐ ܠܝ مثقفين ܘܒܝܢ ܘܐܢܐ ܐܡܝܪܝ ܟܒܢ ܕܥܒܕܚ ܚܕ منظمة، ܐܚܬܘܢ ܥܢܟܒܐ ܟܠܗ فرق مسرحية ܫܬܝܩܐ، منظمات ܫܬܝܩܐ، ܐܢܐ. ܦܐ ܐܢܐ ܬܝ ܥܒܕܚ، ܡܐ ܒܕ ܐܡܪܬ ܫܡܗ، ܐܢܐ ܒܕ ܐܡܪܢ ܫܡܗ ܓܠܓܡܫ. ܘܐܚܬܘܢ ܚܪܘܬܘܢ، ܡܘ ܒܣ ܛܠܢ، ܛܠܢ ܬܠܩܘܫܢܝܐ، ܬܣܩܘܦܢܝܐ، ܒܪܛܠܝܐ، ܟܪܡܫܝܐ، ܬܐ ܟܠܢ. ܐܡܝܪܗ ܡܐ ܝܚܠܦ، ܦܠܚ ܗܘܐ ܠܢ. ܪܒܝ ܣܪܟܝܣ ܟܡ ܥܝܢܐ. ܟܠ ܫܢܬܐ، ܟܠ ܫܢܬܐ ܫܩܠܢ ܗܘܐ مخصصات، ܝܗܒܢ ܗܘܐ ܬܐ ܐܠܩܘܫ، ܝܗܒܢ ܗܘܐ ܬܐ ܬܣܩܘܦ، ܝܗܒܢ ܗܘܐ ܬܐ ܟܪܡ. ܝܥܢܝ ܬܐ ܝܗܠܐ، ܬܐ ܥܒܘܕܐ ܓܘ مجال أدبي ومسرحي. ܥܒܕܚ ܗܘܐ، ܛܠܒܢ ܗܘܐ ܡܢܝܗܝ ܝܗܒܝ ܠܝ برنامج. برنامج ܬܗܘܐ ܒمهرجان أطفال، ܬܗܘܐ ܒمسرحية، ܬܗܘܐ، ܠܐ، ܠܐ، ܟܠ، ܘܟܠ، ܝܥܢܝ ܦܝܫܠܗ ܒܫܢܬܐ ܚܡܫ ܐܫܬ مسرحيات، 10 12 مهرجانات، ܡܢܬܩܠܚ ܗܘܐ ܠܟܠ ܐܢܝ ܡܬܘ̈ܬܐ، ܘܡܢܗ ܚܙܐ ܗܘܐ ܠܢ ܕܗܘܟ، ܚܙܐ ܗܘܐ ܠܢ ܢܚܬܚ ܗܘܐ ܠܐܢܝ ܡܬܘ̈ܬܐ ܕܝܢ ܓܘ سهل نينوى. ܟܒܝܪܐ ܝܘܢ ܒܝܢܐ. ܠܐ، ܐܢ ܩܪܬ خلاصة ܕܡܕܝܘܢ ܥܒܝܕܐ، ܡܥܓܒܬ ܗܘ ܩܕܐ، خلال 45 ܫܢ̈ܐ ܗܘ ܩܕܐ نشاطات. ܐܢܐ ܐܝܬ ܗܘܐ ܠܝ هدف، ܘܡܐܝܕܝ ܗܘܐ جماعة، ܦܠܚܐ ܗܘܐ ܬܐ ܕܥܒܕܚ فرقة فنون شعبية عالمية ܝܥܢܝ. ܪܒܐ ܨܦܝܝ ܪܒܝ. ܐܢܐ ܐܘܐ ܝܘܢ ܝܫܝ، ܝܥܢܝ ܩܕ ܝܕܥܚ ܐܢܐ نشاطات ܡܐ ܝܗܘܐ، ܝܥܢܝ ܡܝܩܪܘܬܘܟ ܐܟܐ ܦܪܨܘܦܐ ܡܫܘܪܝܐ ܕܚܝܘܟ ܓܘ ܚܩܠܐ ܣܝܣܝܐ، ܡܘܕܟܪܘܟ ܚܕܟܡܐ ܡܢܕܝܢ̈ܐ ܒܘܬ ܕܝܗ ܡܢܗܪܘܟ. ܐܚܢܢ ܐܘܐ ܚܘܪܙܐ ܕܝܢ، ܐܘܐ ܨܪܢܐ محور ܣܝܣܝܐ ܠܐ ܝܠܗ ܠܦܘܬ ܚܘܪܙܐ ܕܝܢ، ܐܝܢܐ ܣܗܡܐ ܙܘܕܐ ܣܦܪܝܐ ܘܡܪܕܘܬܢܝܐ. ܪܒܐ ܨܦܝܝ ܩܡ ܡܢܗܪܬ ܠܢ ܓܘܗ ܪܒܝ ܣܥܝܕ. ܡܝܩܪܘܬܘܟ ܟܬܝܒܐ ܝܘܬ ܒܠܫܢܐ ܣܘܪܝܝܐ. ܒܣܘܪܬ ܟܬܝܒܐ ܝܘܬ. نعم. ܘܟܬܝܒܐ ܝܘܬ ܒܠܫܢܐ ܥܪܒܝܐ. نعم. ܡܐ ܝܠܗ ܦܘܪܫܘܢܝܐ، ܡܐ ܝܠܗ فرق، ܐܝܡܐ ܒܘܫ ܣܢܝ، ܐܝܡܐ ܒܘܫ ܥܣܩܐ؟ ܪܒܝ، ܐܢܐ ܟܕ ܥܒܕ ܗܘܐ ܠܢ جمعية ثقافة الناطقين بالسريانية ܘܚܙܐ ܠܝ ܟܬܒ̈ܐ ܒܣܘܪܬ. ܐܢܐ ܕܥܝܪܝ ܕܟܬܒܢ ܒܣܘܪܬ. ܐܢܐ ܒܙܥܘܪܘܬܝ ܥܕܬܝܐ ܝܘܢ ܗܘܐ. ܬܐ ܥܕܬܐ. ܟܝܕܥܢ ܗܘܐ ܟܠ ܛܟܣܐ. ܟܝܕܥܢ ܗܘܐ ܚܕܡܐ، ܟܝܕܥܢ ܗܘܐ ܛܟܣܐ، ܟܝܕܥܢ ܗܘܐ ܠܫܢܐ. ܗܘܠܠܐ، ܡܐ ܗܘܠܠܐ، ܟܠܗ ܟܝܕܥܢ ܗܘܐ. ܒܣ ܡܐ ܝܠܗ، ܟܕ ܐܬܐ ܠܝ ܢܫܐ ܠܝ ܒܬܪ 10، 15 ܫܢ̈ܐ ܢܫܐ ܠܝ. ܦܚܙܐ ܠܝ ܓܢܩܐ ܕܝܢ ܒܟܬܒܐ ܒܣܘܪܬ. ܛܠܒ ܗܘܐ ܠܝ ܡܢ ܒܢܝܡܝܢ ܘܡܢ ܐܚܪ̈ܢܐ، ܡܐ ܥܝܢܘ ܠܝ. ܐܢܐ ܐܬܝ ܟܬܒܢ ܟܘܢ ܕܟܐ ܟܬܒܢ ܒܣܘܪܬ. ܝܥܢܝ ܠܐ ܝܘܢ ܗܘܐ ܗܘ ܟܬܒܐ ܕܣܘܪܬ ܬܐ مقابل عربي. بينما عربي عمري ܡܢ 10، 12 ܫܢ̈ܐ ܩܪܢ ܗܘܐ قصص، روايات، ܟܠܫ ܐܝܬ ܗܘܐ ܠܝ. محضورة بيئة، فلذلك ܒܪܐ ܠܝ قابلية بعربي كبيرة. وخاصة ܟܠ نشاطات ܕمنظمات ܕܝܢ ܐܢܐ كبيرة، ܐܢܐ ܡܗܝܐܢ ܗܘܐ ܠܗ. ܕܐ ܒܪܐ ܗܘܐ ܠܗ مؤتمر ܐܟܐ ܪܒܝ مؤتمرات ܕܒܪܐ ܠܗ ܕܐܟܐ. مؤتمرات أدبية يعني؟ ܠܐ، ܠܐ، مؤتمر، ܟܠ ܫܢܬܐ ܒܪܐ مؤتمر، ܕܐ ܫܡܗ، ܕܐ ܕܝܗܒܠ ܘܠܢ إعانات ܗܘܐ. ܓܘ، ܝܥܢܝ ܓܘ ܐܪܒܝܠ ܝܢ ܓܘ ܒܓܕܕ؟ ܐܝ. ܬܚܪܚ ܠܗ ܫܡܗ. أكثر مثلا قضايا، مثلا أهداف سياسية، أهداف اجتماعية، أهداف، ܟܠ ܐܢܐ ܟܬܒ ܠܗ ܐܡܝ، ܝܬܒܝ ܗܘܐ ܟܬܒܚ ܗܘܐ ܒܓܕܕ. ܦܡܗܕܟ ܘܠܝ ܒܝ ܐܢܐ ܟܕ ܕܡܝܢܝ ܛܠܘܟ ܦܝܫܠܝ ܟܗܝܐ، مختفي، ܝܥܢܝ، 10 ܫܢ̈ܐ، ܘܠܝ ܒܝ ܕܟܬܒܢ. ܟܬܒܠܝ كبيرة، ܟܬܒܠܝ. ܐܢܐ ܝܥܢܝ ܟܡܨܘܪܢ ܟܬܒܐ يمكن ܒ50 ܫܢ̈ܐ ܠܐ ܟܬܒ ܠܝ. لأن ܒܗܘ وقت ܟܬܒܠܝ تقريبا 25 مسرحيات. ܟܬܒܠܝ ܒܗܘ وقت، ܐܝܬ ܗܘܐ ܠܝ بدايات وما بدايات وقصص ܘܐܢܝ ܕܚܕ ܡܝܪܝ ܛܠܘܟ، ܟܠܗ ܟܡܘܕܢ ܚܡܫ مجموعات قصص قصيرة. ܘܬܡܢܝ روايات. ܬܡܢܝ روايات. ܪܒܐ ܨܦܝܝ. ܟܠܫ كبيرة. بالنسبة للشعر، ܙܕܢ ܗܘܐ. ܐܢܐ ܡܩܕܫܢ ܗܘܐ ܠܝ شاعر، ܫܡܐ الشاعر. ܟܬܒܢ شعر، ܐܡܪܝ ܛܠܝ ܪܒܝ سعيد ܒܣܝܡܐ ܝܠܗ، حتى ܝܘܢܢ ܗܘܙܝܐ ܐܠܗܐ ܡܚܣܐ ܠܗ. ܐܡܪ ܩܪܝ ܗܘܐ ܠܝ، ܐܡܪ ܩܐ ܩܒܠ ܕܐܡܪܚ شاعر، ܟܕ ܐܡܪܝ ܗܘܐ الشاعر سعيد، ܐܡܪ ܠܐ ܐܡܪܬܘܢ ܠܝ شاعر، ܐܢܐ ܠܐ ܝܘܢ شاعر. ܐܡܪ ܩܐ ܩܒܠܬ. ܘܠܐ ܚܕܟܡܐ بداية ܕܝܗ ܟܡܪܬ ܒܝܠܗ ܬܬܝܬܐ ܢܝܬܐ شاعر. ܐܡܪܝ ܐܢܐ شاعر. ܒܟܬܒܐ قصائد، قصائد. ܒܣܝܡܐ. ܐܝ، ܟܠܫ معجب ܝܘܢ ܒܓܢܝ. ܐܡܪ ܩܐ ܩܒܠܬ. ܐܡܪ ܚܙܝ ܐܢܐ ܟܡܩܕܫܢ شاعر. ܘܠܐ إلا بالضرورة، ܐܢ ܡܢܕܝ ܕܝܢ ܟܬܝܒܐ، ܐܝܬ ܚܕ ܟܬܒܐ، مختارات ܕܝܝ شعرية ܝܥܢܝ، إلا بالضرورة ܐܡܪܢ ܕܟܠܝܚܐ ܐܠܝ، ܝܠܐ ܟܬܒܢ ܐܢܝ ܐܘ شعر ܝܥܢܝ. ܦܗܕܟ ܝܥܢܝ. ܪܒܐ ܨܦܝܝ. ܐܦ ܐܢܐ ܟܐܡܪܢ ܪܒܝ ܒܗܘ ܡܠܘܐܐ، ܐܦ ܡܚܪܐ شعر ܝܠܗ موهبة، موهبة. طبعا. ܗܕܟ ܝܠܗ، ܠܐ ܝܠܗ ܐܢܐ ܡܠܚܡܢ ܚܕܟܡܐ ܚܒܪ̈ܢܐ ܘܩܦܝܐ قافية ܕܝܗ ܗܘܝܐ ܚܕܐ، ܘܝܠܗ مجرد سرد ܘܦܝܫ ܠܝ ܡܚܘܪܐ شعر. ܪܒܝ، ܕܐܢ ܩܪܬ رواية ܕܝܝ، ܒܩܪܬ ܚܕܟܡܐ مقاطع ܕܐܡܪ شعر ܝܠܗ. ܝܥܢܝ ܪܢܕܐ ܝܠܗ. ܐܡ ܕܐܝ ܐܢܐ ܟܐܡܪܢ احتراما ܬܐ شعراء، ܐܢܐ ܟܒܢ ܗܘܐ، ܐܚܢܝ ܬܗܘܝ ܗܘܐ ܠܢ ܐܪܒܥܐ ܚܡܫܐ شعراء ܛܒ̈ܐ. ܒܗ. ܡܘܬܐ ܐܝܬܢ ܕܐ 250 شعراء. ܐܝ، ܟܡܚܬܪܡܢ، ܟܐܡܪܚ ܕܦܝܫܝ ܛܒ̈ܐ ܘܦܝܫܝ ܡܗܝܪ̈ܐ ܘܦܝܫܝ ܐܢܐ، ܡܐ ܐܝܬ. ܐܚܢܝ ܐܝܩܪܢ ܬܐ ܟܠܗ، ܪܒܝ، ܒܣ ܐܝܢܐ ܐܘ ܕܝܠܗ ܡܚܘܪܐ، ܡܘܗܒܬܐ، موهبة، ܟܡܚܘܐ. طبعا. ܡܒܝܢ. ܨܦܝܝ ܪܒܝ، ܩܡ ܥܒܪܬ ܠܢ ܓܘ ܚܕ ܡܠܘܐܐ ܐܝܒܝ ܡܒܩܪܢ ܐܕܝܘܡ ܝܘܡܐ، ܕܐܗܢ ܐܕܝܘܡ ܝܘܡܐ ܐܚܢܝ ܝܘܚ ܓܘ 2022. ܕܘܟ ܚܙܬ ܣܦܪܘܬܐ، أدب، صحافة، ܐܡܪܚ ܠܗ إلكترونية، ܝܥܢܝ computer ܘmobile. ܓܠܒ ܠܗ ܬܐ ܕܗܘ ܝܘܡܐ ܕܝܗܘܐ ܛܪ̈ܦܐ، ܘܪܩܐ، ܐܢ ܟܬܒܐ، ܐܢ ܡܓܠܬܐ، مجلة، ܝܢ ܣܦܪܙܒܢܐ. ܝܥܢܝ ܐܘܐ ܛܘܘܪܐ، technology، ܓܠܒ ܠܗ ܩܐ ܙܒܢܐ ܕܟܬܒ̈ܐ ܘܡܓܠ̈ܐ ܕܗܘܝ ܗܘܘ ܒܛܪܦܐ. ܐܘܐ ܡܢܕܝ ܛܒܐ ܝܠܗ ܒܚܙܝܐ ܝܘܬ، ܛܒܐ ܝܠܗ، ܝܢ ܐܝܬ ܠܗ ܡܢܕܝܢ̈ܐ ܠܐ ܛܒ̈ܐ؟ ܪܒܝ، ܟܠ ܡܢܕܝ ܡܢܝܗܝ، ܐܢ ܟܬܒܐ ܠܘܪܩܐ، ܐܢ ܟܬܒܐ إلكترونية، ܟܠ ܚܕ ܐܝܬ ܛܝܡܐ ܕܝܗ ܪܒܬܐ. ܪܒܐ ܨܦܝܝ. ܝܥܢܝ، ܐܝܬܢ ܟܬܒ̈ܐ ܡܗܝܪ̈ܐ، ܡܐ ܩܕ ܟܬܒܝ ܒܘܪܩܐ ܠܐ ܒܝܢ ܡܡܛܐ ܠܗ. ܐܢ ܟܬܒ ܘܡܫܕܪܐ ܬܐ ܒܪܝ، ܚܕ ܡܢܕܝ ܛܒܐ ܝܠܗ. ܐܢܐ ܐܝܬ ܗܘܐ ܠܝ ܟܬܒܐ، ܟܬܒܐ ܕسياحة. سياحة ܟܠܫ ܚܠܘܝܐ. ܟܠܫ ܛܒܐ. ܩܡ ܠܝ ܟܡܘܕܢ إلكتروني. إلكتروني. ܚܝܪ ܬܠܐ ܠܝ تقريبا 12 مخابرة وشكر أنه ܐܚܢܝ ܕܝܚ ܠܐ ܬܘܒܢ ܡܛܚ ܗܘܐ ܠܗܕܟ ܟܬܒܐ قيم. ܒܘܫ ܦܪܣ ܠܗ. ܐܝ ܦܪܣ ܠܗ كبيرة. لكن ܐܝܬ ܚܕܟܡܐ مساوئ أنه ܦܝܫ ܠܗ ܐܝܡܢ ܕܟܒܥ ܐܝܒܗ ܕܟܬܒ. ܐܝܒܗ ܕܟܬܒ ܡܢܕܝ ܛܒܐ ܘܡܢܕܝ ܚܪܝܒܐ. ܐܝܒܗ ܕܟܬܒ ܡܢܕܝ ܥܠܝܐ ܘܡܢܕܝ ܚܬܝܐ. ܦܡܗܕܟ ܐܝ تقييم ܕܝܗ. تقييم ܕܟܬܒܐ، ܐܘܐ ܛܒܐ ܝܠܗ، لأن ܟܦܐܫ ثابت. ܘܟܐ ܦܐܫ ܬܝܠܐ ܕܝܢ، ܟܬܚܪܘܢܐ ܕܝܢ. ܘܐܘܐ قابل ܝܠܗ ܕܝܬܒ ܒܪܩܘܒܠܗ ܐܢܫ̈ܐ ܕܐܬܐ، ܡܛܝܡܝ ܠܗ ܘܝܗܒܝ قيمة ܕܝܗ، ܐܘ ܕܡܥܕܠܝ ܒܓܘܗ، ܡܕܥܦܝ ܐܠܗ. ܓܘ ܡܐ ܒܪܐ ܠܗ تطور بثقافة وتطور. ܟܠ ܡܢܕܝ ܩܪܐ ܗܘܐ ܐܢ ܕܩܡ ܡܢܝܗܝ، ܕܐ ܡܐ ܒܩܪܐ ܚܕ ܟܡ ܫܕܪܝ ܠܗ ܘܠܐ Facebook، ܟܠ ܝܘܡ ܟܬܒ ܠܗ ܚܕ. ܐܝܟܐ ܙܠ ܠܗ ܟܠܗ، تقريبا ܙܠ ܠܗ ܡܫܐ ܠܗ. ܐܠܐ ܦܩܐ ܟܐ ܐܡܪܢܘܟ، ܟܬܒܐ ܐܝܬ ܛܝܡܐ ܕܝܗ، ܝܥܢܝ. ܪܒܐ ܨܦܝܝ. ܪܒܝ، ܐܕܝܘܡ ܝܘܡܐ ܣܦܪܘܬܐ ܘܡܪܕܘܬܐ ܓܒܐ ܕܥܡܢ، ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܥܢܝ ܕܐܟܝ ܕܒܚܙܝܐ ܝܠܗ، ܕܐܟܝ ܕܛܝܡܘܢ ܠܗ، ܡܛܝܚ ܠܕܗܘ ܫܘܝܐ مستوى ܛܒܐ، ܝܢ ܒܐܚܪܢܐ ܣܢܝܩܐ ܝܘܚ ܫܘܬܐܣ̈ܐ، مؤسسات، ܒܪܘܝܐ، مبدعين، ܝܢ ܨܦܝܝ ܝܠܗ، ܛܒܐ ܝܠܗ؟ ܡܗܝܡܢ ܪܒܝ، ܡܗܝܡܢ ܪܒܝ. ܐܚܢܝ ܛܒܐ ܝܘܚ، ܝܠ̈ܐ ܕܝܢ ܐܝܬܠܗ ܚܝܠܐ ܒܓܘ ܬܚܡܠܝܬܐ، ܒܓܘ ܟܬܒܝܬܐ، ܘܛܒܐ ܝܠܗ. ܐܢܐ ܟܡ ܒܪܟܢܗ، ܝܥܢܝ. ܪܒܐ ܨܦܝܝ. ܒܣܡܝ ܠܗ، ܟܒܚ ܐܚܢܝ ܕܚܕܝ ܠܗ ܒܟܠ دول، ܟܘܕܝ إعانات، إعانة مادية وإعانة معنوية. فܐܚܢܝ ܠܐ ܐܝܬܢ معنوية ولا مادية، بس ܐܝܬܢ وعود. ܣܢܝܩܐ ܝܘܚ ܣܢܕܬܐ. ܚܪܬܐ ܒܕ ܥܒܕܝ ܚܕܐ مسرحية ܟܠܫ ܨܘܬܐ، ܐܘ ܒܕ ܥܒܕܝ ܚܕ متحف تشكيلي ܟܠܫ ܛܒܐ، ܕܠܐ ܒܕ ܥܒܕܝ ܠܓܝܪ̈ܐ. ܐܝ، ܐܚܬܘܢ ܛܒܐ ܝܬܘܢ، ܐܚܬܘܢ ܪܫܝܐ ܝܬܘܢ، ܐܚܬܘܢ أول من ܡܕܠܘܟܘܢ طبع، ܐܚܬܘܢ أول من ܡܕܠܘܟܘܢ مسرح، ܐܚܬܘܢ ܘܟܠ ܙܠܬܐ ܒܫ. فܐܚܢܝ ܠܐ ܝܠܗ ܗܘ ܐܬܪܐ ܘܠܐ ܝܠܗ ܗܘ حكم ܬܕܡܛܝܡ، ܬܬܗܘ ܙܕܝܩܐ ܓܘ ܝܥܢܝ ܣܢܕܬܐ، ܝܥܢܝ ܣܢܕܬܐ ܕܚܘܟܡܐ ܝܢ ܐܬܪܐ، ܠܐ، ܠܐ، ܒܘܫ ܙܘܕܐ، ܒܘܫ ܪܒܐ. بالنسبة للمجتمع ܕܝܢ، ܡܗܝܡܢ، كبيرة ܡܢ ܬܦܩܝ ܗܘܐ ܥܡܢ، ܡܢ ܐܢܫ̈ܐ ܕمحافظات ܐܚܪܢܐ الجنوب، ܝܥܢܝ، ܟܬܦܩܝ ܗܘܐ، ܝܐ ܒܝ ܪܒܝ ܡܝܬܝ ܠجماعة ܬܚܕܘ ܠܢ ܚܕܐ مسرحية، ܡܝܬܝ ܕܥܒܕܚ ܚܕ نشاطات. ܐܡܪܝ ܐܚܬܘܢ ܡܐܝܟܐ ܝܒܘܟܘܢ ܐܢ قابليات، ܡܐܝܟܐ ܐܝܬܘܟܘܢ؟ بينما ܐܢܝ ܒܫܩܠܐ ملايين، ܒܫܩܠܐ ملايين. ܡܢ، ܘܗܡ ܘܠܐ ܗܘܠ ܕܐܗܐ ܗܕܟ. ܝܥܢܝ ܗܘܠ ܕܐܗܐ. ܝܥܢܝ ܐܝܬܢ ܣܢܕܬܐ ܙܘܙܝܬܐ ܩܐ ܚܕܟܡܐ ܗܘܦܪܟܝܐ محافظات ܥܠ ܫܘܝܐ ܕعراق، ܐܝܢܐ ܬܐ ܥܡܐ ܕܝܢ، ܬܐ ܫܘܬܐܣ̈ܐ ܣܦܪܝ̈ܐ، ܬܐ ܣܦܪ̈ܐ ܡܘܪ̈ܕܢܐ ܕܝܢ، ܣܢܝܩܐ ܝܘܚ ܒܘܫ ܙܘܕܐ ܣܢܕܬܐ، ܣܒܒ ܣܢܕܬܐ ܡܚܠܬܐ ܝܠܗ، ضعيفة ܝܠܗ. ܠܐ ܝܠܗ ܐܬܪܢ، ܠܐ ܝܠܗ ܐܬܪܢ ܚܕ ܥܡܐ. ܗܠܒܬ ܪܒܐ ܟܝܢ̈ܐ ܐܝܬ ܓܘܗ ܦܪ̈ܝܫܐ. ܚܕܟܡܐ ܡܢܢ، ܐܚܢܝ يمكن ܕܬܪܝ ܘܕܬܠܬܐ ܝܘܚ. مثلا ܕܚܕܐ ܗܘܐ ܕܣܢܝ ܟܘ ܡܢܕܝ ܡܣܟܢܐ، ܕܚܕܐ ܗܘܐ ܟܕܝ ܘܫܘܪܝ، ܕܚܕܐ ܗܘܐ. ܐܚܪܢܐ ܪܒܝ ܓܘ ܟܠ ܡܫܩܠܐ، ܐܚܢܢ ܡܢܕܝ ܩܕܡܝܐ 2003 ܚܠܨ ܠܢ ܡܢ ܕܝܟܬܬܘܪܝܘܬܐ. ܒܬܪ ܗܕܟ ܓܘ ܟܠ ܡܫܩܠܐ، ܝܥܢܝ ܟܠ ܥܡܐ ܡܚܦܛ يسعى إنه ܩܕ ܩܢܐ ܙܕܩ̈ܐ ܕܝܗ ܘܩܕ ܗܘܐ ܠܗ ܫܘܦܐ، ܘܐܦ ܐܚܢܢ ܚܕ ܡܢ ܕܐܢܝ ܥܡ̈ܐ ܘܝܘܚ ܥܡܐ ܫܪܫܝܐ. ܪܒܝ سعيد ܫܡܝܐ، ܣܘܕܐ ܡܢܘܟ ܪܒܐ ܒܣܝܡܐ ܝܠܗ. ܐܢܐ ܡܗܡܘܢܐ ܝܘܢ ܠܐ ܟܡܠܝܐ ܕܐܗܐ ܚܠܩܬܐ. ܕܐܗܐ ܚܠܩܬܐ ܠܐ ܟܡܠܝܐ. ܒܠܟܐ ܕܬܪܝ ܘܬܠܬܐ ܩܕ ܡܬܢܬܢ ܪܒܐ ܟܠܝܬܐ، مواقف، ܘܟܕ ܝܘܬ ܒܗܘ ܥܘܡܪܐ ܒܪܝܟܐ، ܡܙܘܝܚ ܠܘܟ ܥܐܕܐ ܕܡܘܠܕܘܟ 94، ܗܘܐ ܒܪܝܟܐ. ܡܐ ܟܒܬ ܐܡܪܬ ܩܕܡ ܕܚܬܡܚ ܠܗ ܐܝܐ ܚܠܩܬܐ، ܝܥܢܝ ܚܕ ܡܡܠܠܐ ܐܚܪܝܐ؟ ܐܢܐ ܕܐܚܪܬܐ ܒܕ ܐܡܪܢܗ، ܬܢܢܗ، ܐܚܢܝ ܣܢܝܩܐ ܝܘܚ ܠܩܠܐ ܛܒܐ. ܪܒܐ ܨܦܝܝ. ܣܢܝܩܐ ܝܘܚ ܠܟܬܒܐ ܛܒܐ. ܘܝܠ̈ܐ ܕܝܢ ܝܠܗ ܒܫܩܠܐ ܫܘܦܐ ܛܒܐ. ܐܚܢܝ ܒܣ ܟܒܚ ܚܕ ܡܢܕܝ ܚܘܝܕܐ. ܪܒܐ ܨܦܝܝ. ܝܥܢܝ ܠܐ ܗܘܐ ܐܢܐ ܟܠܕܝܐ ܝܘܢ ܠܫܢܝ، ܪܬܡܐ ܕܝܝ ܒܫܛܘܝܐ ܝܠܗ ܡܢ ܣܘܪܝܢܝ. ܣܘܪܝܢܝ ܕܡ ܐܚܢܝ ܐܨܠܝܐ. ܐܝ ܢܫܚ ܠܗ. ܚܕ ܥܡܐ ܝܘܚ. ܟܒܝܪܐ ܝܘܢ ܟܬܝܒܐ ܠܚܘܝܕܐ. ܪܒܐ ܨܦܝܝ. ܒܣ ܐܢܐ ܗܡ ܝܘܢ ܙܝܠܐ ܒܕޣ، مثلا، ܐܝܬ ܕܐܗܐ أطفال ܘܐܢ ܟܬܝܒܝ ܩܪܝܒܐ ܠܠܚܙܐ ܕܐܠܩܘܫ. ولو ܟܐܡܪܢ ܬܐ ܐܚܘܢܝ ܚܘܐ ܠܡܨܠܘܚܐ ܛܠܝ. ܟܐܡܪܢ ܐܕܠ ܩܪܘ ܟܠ ܟܬܒܐ ܩܪܝܒܐ ܠܣܘܪܬ، ܣܘܪܬ ܐܨܠܝܬܐ ܝܥܢܝ. ܐܢܐ مثلا ܟܡ ܝܗܒܢ، ܬܦܠܢ ܟܡ ܝܗܒܢ، لكن ܕܡܠܢ ܟܡ ܝܗܒܢ ܠܗ. ܐܢܝ ܐܘ عين وهمزة. ܟܒܝܪܐ ܐܝܬܢ إشكالية. ܕܐܢ ܟܠܗ ܟܬܒܚ ܠܗ ܒܥܝܢ ܟܒܝܪܐ ܐܠܩܘܫܢܝܐ ܠܐ ܟܦܗܡܝ ܠܗ ܐܝ ܬܢܝܬܐ. ܐܢܝ ܠܥܙܐ ܝܠܗ ܪܒܝ، ܐܢܝ ܠܥܙܐ ܝܠܗ. ܟܒܚܬܐ ܩܪܝܬܐ ܠܡܚܝܬܐ. ܫܪܚ ܠܗ إشكال. ܒܣܡܐ ܓܢܘܟ، ܚܘܝܕܐ. ܐܢܐ ܚܕܐ ܓܗܐ ܓܘ مؤتمرات حضرن ܗܘܐ، حتى ܥܒܕ ܠܝ ܚܕܐ ܪܙܢܡܐ، ܥܒܕ ܠܝ ܚܕܐ ܪܙܢܡܐ، ܘܟܬܒ ܠܝ ܒܓܘܗ ܟܠ ܝܪܚܐ 60 ܬܢܝܬ̈ܐ ܕܝܠܗ ܐܨܠܝ لازم ܡܚܝܕܝ ܠܢ. ܪܒܐ ܨܦܝܝ. ܘܪܒܝ ܣܪܟܝܣ ܐܓܐܓܢ ܟܡ ܝܗܒܠ ܗܘܐ ܠܝ ܐܢܐ ܕܝܗ، ܝܥܢܝ ܟܠܦܬ ܕܝܗ. ܒܣ ܪܙܢܡܐ ܟܠܫ حديث ܗܘܐ. ܟܠ ܝܪܚܐ 60، ܕܐܡܪܢ 25 ܬܢܝܬ̈ܐ. أولا ܟܘܕܝ محاربة ܕܠܫܢܐ ܕܥܒܝܪ ܐܠܢ ܥܪܒܝ ܐܘ ܠܫܢܐ ܕܝܢ ܣܘܪܝܝܐ. ܘܚܕ ܠܥܙܐ ܕܝܠܗ ܟܬܦܗܡܝ ܠܗ ܟܠ ܒܣܡܐ ܓܢܘܟ ܡܝܩܪܘܬܘܟ ܪܒܝ، ܒܣܡܐ ܓܢܘܟ ܡܝܩܪܘܬܘܟ، ܝܥܢܝ ܡܝܩܪܘܬܘܟ ܩܪܝܬܐ ܚܘܝܕܐ ܝܢ ܚܘܝܕܐ ܕܥܡܢ ܟܠ ܟܠܢܐܝܬ، ܗܪ ܗܕܟ ܬܐ ܚܘܝܕܐ ܕܐܦ ܠܫܢܢ ܗܘܐ ܚܕ. ܒܣܡܐ ܓܢܘܟ ܪܒܝ، ܐܝܩܪܐ ܛܠܢ ܝܠܗ ܕܗܘܐ ܠܘܟ ܥܡܢ ܐܕܝܘܡ ܝܘܡܐ، ܡܢܕܪܫ ܒܪܟܚ ܥܐܕܐ ܕܡܘܠܕܘܟ ܕ94، ܘܛܠܒܚ ܠܘܟ ܡܢܬܝܬܐ ܘܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ. ܐܝܬܢ ܐܝܩܪܐ ܕܗܘܐ ܠܘܟ ܥܡܢ ܪܒܝ ܥܙܝܙܐ ܣܥܝܕ ܫܡܝܐ. ܘܐܢܐ ܟܫܟܪܢܘܟ ܘܟܛܠܒܢ ܬܕ ܗܘܝܬܘܢ ܕܪܚܫܘܬܘܢ ܒܐܬ ܐܘܪܚܐ، ܐܬ ܐܘܪܚܐ ܕܝܗܒܝܬܘܢ ܐܝܩܪܐ ܬܐ ܟܠ ܡܠܦܢ̈ܐ ܘܬܐ ܟܠ ܐܚܘܢܘ̈ܬܐ ܕܐܝܬ، ܕܗܘܐ ܒܢ ܬܕ ܝܪܬܘܢܐ ܕܝܢ، ܠܫܢܐ ܕܝܢ، ܬܕ ܗܘܐ دائما ܠܩܕܡܐ ܘܛܒܐ، ܘܬܗܘܐ ܫܡܢ ܛܒܐ ܒܓܘ ܒܝܢܬ ܟܠ ܐܢܫ̈ܐ ܘܟܠ ܐܘܡܝܬ̈ܐ ܐܚܪ̈ܢܐ، ܟܠ قوميات ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ. ܐܝܢ ܘܐܡܝܢ. ܘܗܘܝܬ ܪܒܐ ܒܣܝܡܐ ܪܒܝ، ܘܐܚܢܝ ܐܝܐ ܘܠܝܬܐ ܝܠܗ ܛܠܢ، ܐܝܬܢ ܐܝܩܪܐ ܒܓܘܘܟ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܘܬܡܐ ܕܐܗܐ ܚܠܩܬܐ ܦܪܝܫܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܗܠ ܚܠܩܝܬ̈ܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.